ສະບາຍດີທຸກຄົນ, ຕອນນີ້ສາວບົວກໍຢູ່ທີ່ໄອຄອນສະຫຍາມເນາະ. ພໍດີແບບບໍ່ໄດ້ມາດົນ ດົນແລ້ວນະທຸກຄົນເນາະ, ປະມານ 4-5 ປີແລ້ວແຫຼະເນາະ. ກໍມາເບິ່ງມື້ນີ້ ນີ້ທຸກຄົນ ໄອຄອນສະຫຍາມຕອນ 12 ໂມງເນາະ. ໃຄແຕ່ວ່າມື້ນີ້ມັນບໍ່ແດດປານໃດເນາະ. ໃນມື້ແລງຊິໄປລ່ອງເຮືອເນາະ, ມື້ແລງນ້ຳຄືຊິຈະຂຸ້ນເນາະ. ນີ້ ມື້ນີ້ກໍຄົນໜ້ອຍ ສ່ຳຊິຖ່າຍຮູບເນາະ ເພາະວ່າຄົນບໍ່ມີ ຄົນບໍ່ຫຼາຍ. ດຽວມື້ແລງເຮົາຈະມາຖ່າຍ ຕອນແລງນີ້ ໂອ້ຍ ຕອນແລງນີ້ງາມກວ່ານີ້ອີກເນາະ ຕອນແລງນະ. ແຕ່ວ່າສາຍຝົນຢາກມາຖ່າຍໃຫ້ເບິ່ງຕອນບັນຍາກາດທີ່ແບບວ່າມັນຕອນກາງເວັນເນາະ. ຕອນກາງຄືນເຂົາກໍຈະມີແບບວ່າຂີ່ອັນເຮືອເລາະກິນບຸບເຟເນາະ. ນີ້ ໄປ ໄປ ວ້າຍ ຮ້ອນແດດ. ດຽວເຮົາໄປກັນຕໍ່ເນາະ, ດຽວໄປໃສ ດຽວຊິມາຈະຖ່າຍໃຫ້ທຸກຄົນເບິ່ງເນາະ. ອັນນີ້ກໍຄືນ້ອງຊາຍເຮົາພາເລາະເນາະ ມື້ນີ້ເນາະ. ເປັນຜູ້ຈັດການນະ. ເອີ ເປັນຜູ້ຈັດການເນາະ ສາຍຝົນເດີ. ເອີ ໄປ ເຮົາຈະໄປໃສຕໍ່ບັດນີ້? ໄປໃສຕໍ່ຄັບ? ດຽວຈະພາໄປທຸກທີ່ເລີຍ. ອະໄລທີ່ມັນແພງໆ ກູຈະໄດ້ໄມ່ໄປ. ຮັບບົດເປັນເລຂາ. ຮັບບົດເປັນເລຂາ. ຈ້າງເທົ່າໃດ? 20 ບາດ. ບ່ອນນີ້ກໍຈະເປັນອີກມຸມໜຶ່ງທຸກຄົນ. ບ່ອນນີ້ຫາກໍມາຄັ້ງແລກເລີຍ ບ່ອນນີ້. ນີ້ ສວຍມາກ. ນີ້ ອັນນັ້ນເປັນຕຶກອັນມະຫານະຄອນບໍ່ວະ? ຕຶກທີ່ໃຫຍ່ທີ່ສຸດໃນປະເທດໄທເນາະ. ຕົວນັ້ນ ຕົວນັ້ນ ຕົວນັ້ນ. ຖ້າເປັນກາງຄືນນີ້ຄືຊິແບບງາມກວ່ານີ້ເນາະ. ຫຼັງຈາກທີ່ວ່າເຮົາໄປໄອຄອນສະຫຍາມມາເນາະທຸກຄົນ, ເຮົາກໍມາຈຸດເຊັກອິນໃໝ່ຂອງກຸງເທບ ນັ້ນກໍຄືສວນດຸສິດເນາະທຸກຄົນ. ນີ້ ເຂົາຫາກໍເປີດໃໝ່ເນາະທຸກຄົນ, ຄົນກໍແບບຈະມາແບບຫຼາຍໆ. ດຽວຊິຈະໃຫ້ທຸກຄົນເບິ່ງບັນຍາກາດເລີຍ. ນີ້ ໂອ້ໂຫ ວິວແບບໃຈກາງເມືອງເລີຍທຸກຄົນ. ນີ້ ນີ້ ໂອ້ ຂີ່ລົດແຕ່ອັນສະຫຍາມ ໄອຄອນສະຫຍາມມານີ້ກໍປະມານ 1 ຊົ່ວໂມງເນາະທຸກຄົນ, ເພາະວ່າອັນທີ່ຈິງມັນກໍຢູ່ໃກ້ຢູ່ຫັ້ນແຫຼະ ແຕ່ວ່າລົດມັນຕິດເນາະທຸກຄົນເນາະ. ເຮົາຈ້າງແທັກຊີມາ ເຮົາບໍ່ໄດ້ຂີ່ລົດ MRT ຫຼືວ່າ BTS ມາເນາະ. ໃຄແຕ່ວ່າມື້ນີ້ອັນແດດບໍ່ແຮງເນາະ ບໍ່ມີແດດ ງາມແຮງ. ຖ້າເປັນກາງຄືນນີ້ຄືຊິແບບງາມແຮງກວ່ານີ້. ນີ້ທຸກຄົນ ອັນນີ້ກໍຈະເປັນສວນສາທາລະນະເນາະ. ອັນນີ້ຄືຂຶ້ນມາຟຣີເດີທຸກຄົນ ຂຶ້ນມາຟຣີໄດ້ ບໍ່ໄດ້ເສຍເງິນເນາະ. ນີ້ ຂຶ້ນມາບໍ່ໄດ້ເສຍເງິນເນາະ. ຮະ ນີ້ເຮົາກໍເຈີຄົນລາວດ້ວຍທຸກຄົນ. ໂອ້ຍ ຢູ່ອັນວຽງຈັນກໍເຫັນ ຢູ່ວຽງຈັນກໍ ຢູ່ວຽງຈັນກໍເຫັນ ມານີ້ກໍເຫັນອີກລະ. ຫຶນເນາະ ເນາະ ຫຶນເດ້ ແຂວງໃດກໍເຈີແຕ່ຄົນລາວ. ມາຢູ່ນີ້ຫັ້ນ ເຮົາຈະອັນແອບບໍ່ໄດ້ເນາະ ເຮົາຈະແບບສະປີກໄທອີ່ຫຍັງບໍ່ໄດ້ ເຂົາຮູ້ເບິດ ເພາະວ່າຢູ່ນີ້ຄົນລາວຫຼາຍເນາະ. ນີ້ ມາທຳທ່າແອບແອ ມາເປັນຄົນໄທກ່ອນ ຈະມາທຳທ່າພູດໄທຫຍັງ ຢູ່ນີ້ຄົນລາວຄືກັນເບິດວ່າ ຄົນຈະມາພູດໄທໄມ່ໄດ້. ນີ້ບັນຍາກາດດີຂະໜາດເລີຍທຸກຄົນ. ນີ້ ກາງຄືນຄືຊິງາມເນາະ ກາງຄືນຄືຊິຄັກ ເຂົາຮັບເປີດໃໝ່. ກາງຄືນໄປສວນເບັນຈະກິຕິງາມ ວ່າ ສວນເບັນຈະກິຕິແທ້ນະ. ອັນນີ້ກໍເປັນສວນສາທາລະນະ ອັນນັ້ນກໍເຂົາໃຫ້ເຂົ້າຟຣີແມ່ນບໍ່? ໜ້າຈະແມ່ນ ໃນທາງໃນບໍ່ມີຄົນເລີຍລະ ມີແຕ່ຢູ່ທາງນອກ. ສາຍຝົນກໍມາແບບຖືກມື້ຂະໜາດເນາະ. ໄປຫຼິ້ນໃສກໍ ນຳເຂົາມາຕິບໍ່? ເປັນ ບໍ່ແມ່ນ ເປັນຄວາມໝາຍມາຖືກມື້ ມື້ອັນເຈົ້າຊີວິດເສຍເດ້. ແມ່ນ ຈະແຕ່ງໂຕກະໂຫຼກກະລາລະ ແຕ່ງໂຕກະໂຫຼກກະລາກໍບໍ່ໄດ້ເດ້ທຸກຄົນ ເຮົາຕ້ອງໃສ່ອັນຊຸດດຳນະ. ງານຄອນເສີດອີ່ຫຍັງກະຖືກຍົກເລີກຫຼາຍເດ້. ມີຄອນເສີດອັນນັ້ນອີກເດ້ ຄອນເສີດແບລັກພິງ. ບໍ່ ຂ້ອຍ ແຕ່ວ່າໝໍລຳ ໝໍລຳ. ໃຜທີ່ວ່າຢາກຈະມາຫຼິ້ນກຸງເທບເນາະ ຕ້ອງມາບ່ອນນີ້ເດີທຸກຄົນ. ໃຜທີ່ຈະມາກຸງເທບຕ້ອງມາໂຊນນີ້ເດີທຸກຄົນ. ຈຸດເຊັກອິນໃໝ່ ຖ້າເປັນກາງຄືນນີ້ຄືຊິແບບງາມຢູ່ເນາະ ກາງເວັນກໍງາມ ບໍ່ແດດອີກມື້ນີ້. ນີ້ ຄົນມາທ່ຽວກັນຫຼາຍແຮງເນາະທຸກຄົນ ຄົນກໍຊິມາຫຼາຍ ເພາະວ່າມັນຫາກໍເປີດເນາະ. ດຽວຈະພາທຸກຄົນໄປທາງເທິງພຸ້ນເນາະ ຈະເປັນຈຸດຊົມວິວທີ່ແບບງາມແຮງ. ຈະເຫັນວິວກຸງເທບແບບ 360 ອົງສາເລີຍເນາະ. ນີ້ ບ່ອນນີ້ຈະເປັນຈຸດທີ່ສູງທີ່ສຸດເນາະ. ມຸມນີ້ນີ້ງາມ. ຄົນຫຼາຍ. ໂອ້ ລົດເມວິ່ງຜ່ານເນາະ. ໄປ ໄປທາງພຸ້ນ. ໂອ້ ດຽວຂໍອະນຸຍາດຖ່າຍຮູບກ່ອນເນາະທຸກຄົນເນາະ. ມຸມນີ້ງາມແຮງ.